ຳອະໄລ? ຊິຫູຊິຕາ. ໂອ້ຍ ຖົງລະ 20 ມັນຖົງລະໂລ ລະໂລ ສາມຖົງ 50. ຂ້ອຍກໍໄດ້ເອົາຂອງກັນເຂົາເຈົ້າ. ເອີ ນັ້ນໄປເດີ ຜັກອີໂຮມເນາະ. ຈະມາໄດ້ຈາກຜັກອີໂຮມເລີຍອະ. ມາແຕ່ ລັກສະນະຈັບບໍ່ເນາະ. ມັດເທົ່າໃດນະແມ່? 20 ບາດ. ຜັກອີຫຸ່ມ ຕະຫຼາດເຊົ້າວັນທິດ. ມື້ນີ້ຄືຂອງຫຼາຍກວ່າທິດກ່ອນເນາະ. ເງິນກີບໄດ້ພີ່ເທົ່າໃດ? ຈັກຊິຊື້ອີ່ຫຍັງ. ຊິເອົາຊີ້ນໝູໄວ້. ແມ່ລືມກະຕ່າເລອີກແລ້ວ ມາຕະຫຼາດຍາມໃດນະ ບໍ່ໄດ້ເອົາກະຕ່າເລມານຳພີ່ນ້ອງ. ເວົ້າອັນໃດ? ບໍ່ໄດ້ເວົ້າອັນໃດເລີຍ. 70 ບາດ 70 ບາດ. ເປັນ 300 ພີ່ນ້ອງ ໂລ 150 ໝູ ຕະກີ້ໂລ 140 ເນາະ. ສາມຊັ້ນອະ ສີ່ບໍ? ວ່າທີ່ຊິເກັບ ປະ ມັນຊີ້ນໜ້ອຍດຽວໜຶ່ງ. ໃສຄົນຂາຍປີ້ງໄກ່ລາວມາຢູ່? ເຫັນແຕ່ນາງແວ່ນນາງແສງມາ ບໍ່ຄືຍ່າງຍັງຂາຍນັ້ນນະ. ລອງບໍ່ຖາມຫາ ເອີ ລອງບໍ່ໄດ້ມາບໍ່? ລາວຂາຍຂຽດພີ່ນ້ອງ ໝົກຫຍັງຫັ້ນນະ? ໄຂ່ມົດແດງ ແດງ 20 ບາດ. ເອີ ມາອຸດໜູນແດ່ ຫາກໍມາ 20 ບາດພີ່ນ້ອງ 20 ບາດ 20 ບາດ. ແມງແຄນກໍມີ ກັບຂຽດ ກິນຂຽດ. ພໍແລ້ວ ພໍແລ້ວ. ຖົງເທົ່າໃດຂຽດ? ຂຽດຖົງລະ 20 ບາດ ສາມຖົງ 50. ເອົາບໍ່? ເອົາຖົງໜຶ່ງ. ເອົາຖົງໜຶ່ງບໍ່? ເລືອກເອົາໄໝ? ກິນບໍ່ເບິດດອກ ມັນຕາຍໄວເດ້. ແອັບເປິ້ນ ໂອ້ ເລືອກອັນຕາ ຕົວນ້ຳມືມຶງເຈົ້າ. ຂຽດໂມ້ ຂຽດໂມ້ຕາປູ. ໄຂ່ມົດແດງກໍມີເດີ. ຊື້ກະດູກໝູມາໃສ່ຕູ້ ບໍ່ໄດ້ມີເວລາໄປຫາກິນຫຍັງເລີຍ. ໂອ້ຍ ເພື່ອຊິໄດ້ຍາຍເອີຍ ບໍ່ແມ່ນງ່າຍໆເດີ ໄຂ່ມົດແດງກໍທັງກັດທັງຫຍັງ ເພື່ອຊິແຍ່ໄດ້ເນາະ. ຂອບໃຈເດີ. ໂດຍ. ເພື່ອຊິໄດ້ ມັນບໍ່ແມ່ນງ່າຍເດ້ ໄຂ່ມົດແດງ ເອົາລູກໄປໄຂ່. ຂອງຂາຍ ຄົນຂາຍສ່ຳນີ້ແຫຼະພີ່ນ້ອງ ຕະຫຼາດວັນອາທິດ. ດຽວເງິນໄປໃຫ້ຄ່າໝູລາວກ່ອນ ຊື້ກະດູກໝູກັບຊີ້ນໝູ. ໃຫ້ ໂມງຍັງບໍ່ເຫັນຈັກເທື່ອເນາະ. ໄປຫາອີ່ແມ່ກ່ອນ ລາວຊື້ອີ່ຫຍັງ. ຟ້າວມາຟ້າວເມືອເດນີ້. ບໍ່ທັນເຂົາ ມີແຕ່ກຽດບໍ່ຢາກ. ຈະເອົາຫຍັງແມ່? ຈະເອົາສີເລັບເມືອແຕ້ມຖ້ວຍເຮົານະ. ຊື້ສີເລັບມາແຕ້ມຖ້ວຍ. ເອົາໄໝ? ເອົາແມ່ ສີເລັບນະ 20 ບາດ. ສີຫຍັງ? ມາແຕ້ມ. ເອົາສີຫຍັງວະ? ມັນຈະມາແຕ້ມຖ້ວຍ ມາແຕ້ມມືນຳ. ນີ້ ເອົາສີນີ້ແມ່. ເອົາສີນີ້ແຫຼະກໍໄດ້. ສີນີ້ກໍງາມເລີຍເນາະ. ສີມິນ. ເອົາສີນີ້ແມ່. 20 ບາດ. ຖ້ວຍມັນຊິລົງກັນ ມັນຍິນແຕ່ກີ້ນະ. ເອີ ເອົາໄປກິນນະ. ບໍ່ມີໃຜຄື ດຽວນີ້ຢູ່ນາກໍຄືກັນເດ້ ຖ້ວຍສະຫຼໍກັບອັນຢູ່ນານະ. 12 ໄປ 20 ບາດ. ເກີບ. ຊື້ຫຍັງບັດນີ້? ເອີ ໝວກຫັ້ນຢູ່ນາ. ຈັກເພິ່ນຊິໃສ່ໄປໃສ. ຊື້ມາໝວກ ຊິເອົາໄປໃສ່ໄປໃສຍາຍ? ເອົາໝວກອັນບໍ່? ໝວກອັນງາມເລີຍເນາະ. ສວຍ. ເທົ່າໃດອັນນັ້ນນະ? ຊື້ໝວກ ຊື້ໝວກ. ສະຫຼຸບເພິ່ນຊິເອົາ ຄືເປີດແພ ແດດເລີ່ມອອກແລ້ວເດ້. ອັນນີ້ຜັກອັນນະ ເອົາເງິນໃຫ້ປ້າລືມມື້ນັ້ນນະ. ຜັກອີຫຸ່ມພີ່ນ້ອງ ມັດລະ 10 ບາດ. ຜັກອີຫຸ່ມຄືຜັກປ່າເນາະ. ຊິເມືອແຫຼະ ຢ້ານອີລອຍໄຫ້ພີ່ນ້ອງ. ຊິເອົາຫຍັງ? ອັນນີ້ເປັນອາຫານແຊ່ແຂງເດ້ເນາະ. ສາມແມ່ລູກພີ່ນ້ອງ ຂາຍ ຊິເບິດແລ້ວບໍ່ແມ່ຄ້າ? ພີ່ນ້ອງ ເຫັນໜ້າສາວວັນແລ້ວຂ້ອຍຢາກຮູ້ຢາກຫົວແມ່. ເມື່ອຄືນນີ້ນະ ຂ້ອຍມາກິນປີ້ງ ຂ້ອຍກໍເມືອເຊີຍ ຂ້ອຍລືມຈ່າຍເງິນ. ປີ້ງນົມບໍ່ນີ້? ປີ້ງນົມນະ ມີຍັງແຕ່ປີ້ງກິນຈ້າ. ຂາຍດີພີ່ນ້ອງ ມັນບໍ່ມີໃຜຂາຍເດ້ ຕະຫຼາດວັນອາທິດມື້ນີ້. ເຂົາເຈົ້າປີ້ງໄກ່ ເຂົາເຈົ້າກໍບໍ່ໄດ້ມາ. ບໍ່ ເຮົາປີ້ງໄວ້ນະ ຄືຊິເບິດ ອັນນີ້ເຮົາບໍ່ໄດ້ ແບບວ່າເຮົາປີ້ງພໍນະໄວ້ນະເນາະ ມາລະມາອຸ່ນອັນນະ. ທຳອິດນະປີ້ງໄວ້ຢູ່ແຕ່ເດີ ແຕ່ມັນປີ້ງບໍ່ໄດ້ຫຼາຍເດ້ ຈັກຄົນນະ ຈັກມັນຊິມາຫຼືບໍ່ເນາະ. ມັນເປັນແບບອາຫານເຊົ້າອັນນີ້ເນາະ. ໄມ່ຮູ້ ມາຊື້ລົງວັດເລີຍນະ ມາຈ່າຍເງິນໄວ້ຫຍັງກໍມາຂາຍ. ຍາຍລຸນຂາຍຫຍັງ? ຈະຂາຍຫຍັງຊິເບິດເລີຍນະ ປີ້ງເນາະ ຂາຍນ້ຳອ້ອຍ ຂາຍປາແດກ ປາຄອງແດ່ ປານາແດ່. ນ້ຳອ້ອຍຂວດເທົ່າໃດນະ? ຍັງເຫຼືອແຕ່ຂວດ 10 ບາດ 50 ກໍເບິດ 20 ກໍເບິດ. ຂາຍສອງແມ່ລູກພີ່ນ້ອງ ສາມແມ່ລູກ. ໄປເມືອໄປ. ເອົ້າ ຫັນກໍມາຮອດເຮືອນ ຕື່ນລະບໍ່ເວີຍ? ເສື້ອໂຕໃດກໍໃສ່ບໍ່ໄດ້ ບໍ່ໄດ້ ຫ້ວຍ ຈັບເສື້ອໂຕນີ້ມາ ນີ້ໃສ່ຄັກປານຫຍັງບໍ່ອີ່ຫຼອຍ ເສື້ອບັກໃຫຍ່ໜຶ່ງ ຫຼອຍ. ຍັງຈັ່ງວ່າສ້າງກະເດາະຈົນນອນນະເກົ່າ ນີ້ນະ ພີ່ນ້ອງ ເກົ່າ ເກົ່າຈົນແດງຈົນບາດນີ້ນະ. ຈັກມັນມີອີ່ຫຍັງ ຄືຈັ່ງວ່າເກົ່າກະດອກກະເດຍ. ລຸກເທີນລຸກ ມາຮອດເພິ່ນກໍຕື່ນພໍດີ ນອນຢູ່ໃນຂ້າງພໍ່ນີ້ ບິນລະແຫງ່ງລະແຫງ່ງ ຄືແທ້ວ່າໃສ່ຊຸດນີ້ວ່າ ໃຜໜາວໆກໍນອນເປີດແອບໍ່ ບໍ່ອີ່ຫຼອຍ ໜາວໆກໍເຫື່ອແຕກເຫື່ອແຕນ ເພິ່ນນະເປີດແອໃຫ້ບາດນີ້ ບໍ່ ອີ່ຫຼອຍ. ເອົ້າ ໃຜໃຫ້ໄຫ້ນະ? ເອົ້າ ໄປສໍເພິ່ນ ໄປນອນຍັງບໍ່ທັນຕື່ນ. ໃຜເອົາຊຸດໃຫ້ໃສ່ນະ? ບໍ່ ຄືໃສ່ຊຸດສີຊົມພູຄັກແທ້ຫວາ? ບໍ່ ຕື່ນສວຍແທ້ຫວາ? ຜູ້ສາວຕື່ນສວຍແທ້ຫວາ? ເສື້ອກະບັກໃຫຍ່ໆ ບໍ່ ບໍ່ ເສື້ອກະບັກໃຫຍ່ໆ ບໍ່? ສ້າງແຕ່ຫູຈົນແດງເບິດ ຫູກັບແກ້ມນະ. ຈັກເພິ່ນເປັນຕຸ່ມອີ່ຫຍັງ. ໃຜວ່າຕື່ນສວຍແທ້ຫວາ? ໃສ່ຊຸດໃຫຍ່ເດ້ ແຮງກະນ້ອຍ ຄືຈັ່ງວ່າ ແບບຄົນກະໂຕກົມກະໂຕນ້ອຍນະພີ່ນ້ອງ. ເຮົາມາໃສ່ເຄື່ອງໃຫຍ່ໄປແຮງນີ້ໜ້ອຍໜຶ່ງ ເພິ່ນຈະຂວ້ຳ. ຄັນຕື່ນມາຊ້ຳບໍ່ໄດ້ຢາກນົມ ຢາກຫຼິ້ນຫຼາຍກວ່າ. ຂວ້ຳເອງຕິ ຂວ້ຳມາ ຮຶບໆ ໄປ ເພິ່ນນອນເບິ່ງພໍ່ເພິ່ນ ເພິ່ນເຄີຍຕື່ນມາ ເພິ່ນໄປຢູ່ໃນອັນຊ່ວງພໍ່ນະ ນອນຫຍອກກັນຢູ່. ຊອມເລີຍ ຄັນພໍ່ບໍ່ລຸກກະ ແນມເບິ່ງພໍ່ນີ້ນະ ຮູ້ຈັກແທ້ໃດພີ່ນ້ອງ. ພໍ່ເພິ່ນບໍ່ຕື່ນນັ້ນ ຮູ້ຈັກ ກໍຊອມເບິ່ງພໍ່ເພິ່ນ. ປຸກອ້ອຍແມ່ລູກ ແມ່ຊິໄປເຮັດກິນແລ້ວໃດ. ກິນນົມ ໃຫ້ເພິ່ນກິນນົມມື້ໜຶ່ງ ກິນກໍບໍ່ຫຼາຍດອກ. ກິນນົມບໍ່ຄ່ອຍຫຼາຍດຽວນີ້ ມີແຕ່ຢາກຫຼິ້ນ ກິນພໍຢູ່ໄດ້ ຫິວແລ້ວກໍກິນ ຫິວແລ້ວກໍກິນ. ກິນນົມແມ່ກໍສະບາຍຢ່າງໜຶ່ງເດ້ພີ່ນ້ອງ ເຮົາບໍ່ໄດ້ລຸກມາຊົງນົມຫັ້ນນະ ແບບມີແຕ່ເຮົາເມື່ອຍນັ່ງຊື່ໆເນາະ. ຕື່ນແລ້ວກໍເອົາໃຫ້ກິນຈັ່ງຊີ້ ແລ້ວຈັບເອື້ອມ ຈັບໄປກິນນົມຜົງ ລຸກມາຊົງນົມ ເພື່ອຊິໄດ້ກິນອີກ. ເຮົາຕ້ອງລຸກກ່ອນເວລາເພິ່ນຕື່ນເນາະ. ມາໜ້ອຍ ອີ່ຫຍັງກັດແກ້ມນະ? ເປັນຜື່ນຫຍັງ? ນ້ຳນົມບໍ່? ຮະ? ປຸກອ້ອຍໄວ້ ອ້ອຍເອີຍ ອ້ອຍເອີຍ.